ນີ້ທຸກຄົນ ພໍດີໄປໂຊກທະວີມາ ໄປຊື້ໝີ່ ແຕ່ໄດ້ທຸລຽນເນາະ ເນື່ອງຈາກມີຄົນຢາກ. ນີ້ເຮົາໄດ້ໃນລາຄາໂລລະ 109,000 ກີບ ໄດ້ມາປະມານ 2 ໂລ ເກືອບ 3 ໂລເນາະ ລາຄາ 310,000. ນີ້ ດຽວເຮົາຈະມາເບິ່ງກັນວ່າໄດ້ຄຸ້ມບໍ່ ແຕ່ເຂົາເຈົ້າຂາຍຢູ່ໂຊກທະວີນີ້ຄ່ອນຂ້າງມີແຕ່ແບບລູກເປັນຕາກິນເນາະ ຕາມອັນທາງຮ້ານບອກມາວ່ານີ້ ຖ້າມັນຕີແບບຊີ້ແປວ່າສຸກ ກິ່ນຫອມ ຕ້ອງມີກິ່ນເດີນີ້. ເຮົາກໍເລີຍເອົາໜ່ວຍນີ້ມາ ນີ້ ດຽວເຮົາຈະມາປອກກັນ. ເຕັກນິກຕ້ອງປອກ ການປອກຄືທີ່ຝຶກມາທຸກປີເນາະ ເຮົາຊິຕັດກົ້ນກ່ອນ ເຮົາຊິຕັດກົ້ນກ່ອນ ເບິ່ງພູມັນ ຊຸບ ເຮົາຊິເຫັນລະ ເຫັນບໍ່ ເຮົາຊິເຫັນລະ ເຫັນງີ້ມມັນເນາະ ແຊກ ວ່າກັນໄປ. ເຂົ້າຂັ້ນຕອນກຣີດ ເຮົາຊິກຣີດຕາມຮ່ອງ ຕາຍ ຢ້ານຖືກຂາ ເຮົາຊິກຣີດຕາມຮ່ອງ ຖືວ່າສຸກເດ້ນີ້ ເພາະວ່າຄ່ອນຂ້າງປາດງ່າຍ ຊຶບ ເຮົາຈະປ່ຽນໜ້ອຍກ່ອນເນາະ. ອຶບ ຊຶບ ອອກໄໝ ອອກມາໄໝ ມັນຄືບອກວ່າ ເຫັນເຂົາເຈົ້າແກະອັນນັ້ນ ອັນນັ້ນກາງພູ ຂີ່ກາງພູນຳເນາະ ຊຶບ ໂອ້ຍ ມັນກະຈໍເລີກເກີນ ເຮີ້ຍ ລືມນັບພູ ດຽວເຮົານັບພູວ່າມີຈັກພູ ມີ ໜຶ່ງ ສອງ ສາມ ສີ່ ຫ້າ ມາເບິ່ງວ່າແຕ່ລະພູມັນຈະຄຸ້ມບໍ່ເນາະ. ພູແລກ ພູແລກ ເຮີ້ຍ ວ້າວ ເປືອກຖືວ່າບໍ່ໜາຫຼາຍເນາະ ອາດຈະບໍ່ແມ່ນກອບນອກນຸ້ມໃນ. ເນີ້ຍ ເນື້ອໂຄດຄຣີມ. ພູທີໜຶ່ງຜ່ານໄປ. ນີ້ທຸກຄົນ ອີກໜຶ່ງພູ ວັບ ສະແວັບ ໂອ້ຍ ໄດ້ຢູ່ ໄດ້ຢູ່. ນີ້ ພູແໜ້ນໆ ພູເຕັມໆ ທີສາມ ໄປ ຊຶບ ວ້າວ ພູທີສີ່ ນີ້ພູໃຫຍ່ເດີທຸກຄົນ ນີ້ພູໃຫຍ່ ເບິ່ງມານຳກັນ. ແຕ່ພູໃຫຍ່ ເປືອກຢາກວ່າໜາເນາະ. ວ້າວ ຮຶບ ແງະ ແງະ ຢາກໃຫ້ອອກມາແບບສົມບູນ ອອກມາຊິແບບສົມບູນເລີຍ. ອຸ້ຍ ວ້າວ ຮຶບ ວ້າວ ນີ້ທຸກຄົນ ອີ ດຽວເບິ່ງຜົນປະກອບການ ທຸລຽນໜ່ວຍເກືອບ 3 ໂລ ໜ້າຈະໄດ້ມາປະມານໂລໜຶ່ງ ເກືອບໂລໜຶ່ງນີ້ແຫຼະ. ນີ້ທຸກຄົນວ່າຄຸ້ມບໍ່? ໂຄດຄຣີມ ໂຄດຫອມ ແຕ່ແບບຫອມແຕ່ກິ່ນບໍ່ແຮງ ໂຄດດີ. ອະລ່ອຍ. ໄປຕໍ່ກັນທຸກຄົນ ອາຫານເພື່ອສຸຂະພາບ. ບາຍ.